ବି ଯିବ ନାହିଁ। କୁଆଡ଼େ ଯିବ ତ ନାଇଁ ଆର୍। ନା, କୁଆଡ଼େ ଯିବ ନାହିଁ। ଯଦି ବି ଯିବ, ମାସ୍କ ପିନ୍ଧିବ। ଆଉ ଯଦି ବି ମାସ୍କ ଯଦି ନଥିବ ବୋଲେ ଟାୱାଲ ନ ଧରିଛ, ଟାୱାଲକୁ ହଁ, ଗୁଡ଼ାଇବ। ଏ ଟାୱାଲ ଏମିତି ଗୁଡ଼ାଇବ, ହେଲା କି ନାଇଁ? ଟାୱାଲ ଗୁଡ଼େଇକି ଯିବ। ପାଖରେ ପାଖରେ ଛିଡ଼ା ହେଇକି କଥାବାର୍ତ୍ତା ହବ ନାହିଁ। ନାଇଁ, ନାଇଁ, ନାଇଁ। ନାକ ପୁଡ଼ି ଛୁଆଁ ଛୁଇଁ କରବ ନାହିଁ। ଇ ରୋଗ ଆମକୁ ଦେଖା ଯାଉଛି କି? ଦୁଇ ହାତ ଛାଡ଼ି କରି। ହଁ, ଦୁଇ ହାତ ଛାଡ଼ିକିନା କରିବ, ହେଲା କି ନାଇଁ? ଇ ରୋଗ କାହାକୁ ଦେଖାଯାଉ ନାହିଁ। ଇଟାର ପାଇଁ ଇ ସମୟରେ ତମେ ମାନେ ଯୁଆଡ଼େ ଗଲେ ବି ମାସ୍କ ପିନ୍ଧିକି ଯିବ, ଦୂରରେ ରହିକି କଥା ହବ, ଆଉ ବେଶୀ ବୁଲାବୁଲି କିଛି କରିବ ନାହିଁ। ଆଉ ଟିକା ନେଲ କି, ଇଞ୍ଜେକ୍ସନ ନେଲ କି? ନାଇଁ। ଯୋଉମାନେ ଇଞ୍ଜେକ୍ସନ ନେଇନ, ସାଙ୍ଗେ ସାଙ୍ଗେ ପଞ୍ଚାୟତ ଅଫିସ ଯାଇକି ଇଞ୍ଜେକ୍ସନ ନେଇଯିବ। କରୋନା ଟିକା ଆସୁଛି, କିଛି ହେବ ନାହିଁ। ଲୋକ କହିବେ କରୋନା ଟିକା ଲୋକମାନଙ୍କୁ ଜ୍ୱର କରିଦଉଛି, ଏଇଟା କରିଦଉଛି, ସେଟା କରିଦଉଛି, ଏଇଟା ସବୁ ମିଛ। ହେଲା ନାଇଁ? କେମିତି ହଉଛି ଦେବା? ନାଇଁ, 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 କିଛି ଅସୁବିଧା ନାହିଁ। ସେଟା ଭାରତ ସରକାର କରିଛନ୍ତି, ହେଲା କି ନାଇଁ? ଏଇଟା କିଛି ଡରିବା ଦରକାର ନାହିଁ। ଓଡ଼ିଶା ସରକାର, ଭାରତ ସରକାର କରିଛନ୍ତି। ବୁଝିଲ କି ପିଲାମାନେ? ହେଲା କି ନାଇଁ? ତମମାନ ପାଇଁ ତ ଟିକା ଆସିନାହିଁ। 18 ବର୍ଷ କାହାକୁ କାହାକୁ ହେଇଛି ହାତ ଟେକ। 18 ବର୍ଷରୁ ଅଧିକ କାର କାର ହେଇଛି? ଦେଖ। ତମମାନେ ସବୁ ଟିକା ନେଇପାରିବ, ହେଲା କି ନାଇଁ? ବୁଝିଲ କି ମା? ଯାଇକିରି ସମସ୍ତେ ଟିକା ନେଇଯିବ, ବୁଝିଲ ନା ନାଇଁ? ଆଉ ଏଇଟା ଲେଖ, ଏଇଟା ପିନ୍ଧ ବାପା। ଆଜ୍ଞା, ହେଇଗଲା ଯେ। ହଁ, ଏଇଟା ପିନ୍ଧ। ଏଇଟା ପିନ୍ଧ। ଏଇଟା ପିନ୍ଧ, ଏଇଟା ପିନ୍ଧ। ତମେ ଖାଇବ? ଖାଇଦିଅ, ଆସ ଭାଇ। ଇଆଡ଼େ, ଇଆଡ଼େ ଟିକେ ଆସ। କୁଆଡ଼େ ଗଲେ ବି ଏଇଟା ପିନ୍ଧିକିରି ଯିବ, ହେଲା? ବୁଝିଲ? ସମସ୍ତେ ହେଲା? ହଁ। ସମସ୍ତେ ଇଏ କରିବ, ହେଲା କି ନାଇଁ? ବୁଝିଲ? କୁଆଡ଼େ ଗଲେ ବି ପିନ୍ଧିକିରି ଏଇଟା ଯାଉଥିବ। ଏଇଟା ଯଦି ଇଏ ହେଇଗଲା ବୋଲେ, ଟାୱାଲ ଅଛି କି ନାଇଁ? ଟାୱାଲ ମଧ୍ୟ ପିନ୍ଧିବ। ତମେ ଏବେ କରୋନା ଟିକା ଦେବାକୁ ଯାଅ, ହେଲା କି ନାଇଁ? ଯଦି କିଛି ଅସୁବିଧା ହେଲା ବୋଲେ, ମତେ ତ ଜାଣିଛ, ଜାଣିଛ କି ନାଇଁ? ହଁ, ମତେ ନହେଲେ କୁହ, ମୁଇଁ ସେ ବ୍ୟବସ୍ଥା କରିଦେବି, ହେଲା କି ନାଇଁ? ଯାଇକିରି କୋଉଠି କରୋନା ଟିକା ଦିଆ ହବ, କଣ ଦିଆ ହବ, ସେ ବ୍ୟବସ୍ଥା କରାହବ। ଆଉ ଯୋଉଠି ବି ଯାଇକିରି ଆଇଲା ପରେ ସାବୁନରେ ହାତ ଧୋଇବ ଭଲ ଭାବେ, ହେଲା କି ନାଇଁ? ଯୋଉଠି ଯୋଉଠି ପାଟିରେ ପୁରା ହାତ ଦବ ନାହିଁ, ହେଲା କି ନାଇଁ? ବୁଝିଲ? ରହିଲି।